ହ୍ୟାଲୋ, ହାଇ ଆଣ୍ଡ ନମସ୍କାର। ଆମେ ସୁମି, ଆର୍ ଆମେ ତ ଭାଲା ଅଛି, ତୁମାର ମାନେ କିରକମ୍ ଅଛ କମେଣ୍ଟ କରିକି ଜାଣିବ। ତ ଆମେ ଆଜି ଗୋଟେ ଜାଗାକେ ଯାଇଟି, ତ ଚଲ ଆମର ସାଥେ ଦେଖବ ଜାଗାଟା କିରକମ୍ ହେଇଛେ। ତ ସାଙ୍ଗମାନେ, ଜାଗାଟା ତ ସସ୍ପେନ୍ସ, କିନ୍ତୁ ଦେଖ ଯାଇଟି ରାସ୍ତାରେ। ଆମେ ଲୟ ଲୟ ଭିଡିଓ ବନାଇଟି, ତ ଯଦି କିଛି ଭୁଲ ହେଇଥାବେ ମାଇଣ୍ଡ ଖେଲିବନି ନା। ଫାର୍ଷ୍ଟ ଟାଇମ୍ ବ୍ଲଗ୍ ବନାଇଟି, କି କରବା, ଆଜି ଛୁଟି ଅଛେ ତ ମନ ହେଲା ଟିକେ ଭିଡିଓ ବନିତେ। ତ ସକାନୁ ରାପିଡୋ ବୁକ୍ କଲିନି, ଅଖେ ପର୍ଯ୍ୟନ୍ତ ଆଇସେନି। ବହୁତ ଲେଟ୍ କରେ ଏଟା, କି କରବା? ଫାଇନାଲି ରାପିଡୋ ଚାଲି ଆଇଲା, ତ ଯାଇଟି। ଦେଖ, ରାସ୍ତାରେ ପୁରା ଟ୍ରାଫିକ୍, ପୁରା ଫୁଲ୍ ଜାମ୍। ତ ଲେଟ୍ ହବେ, ଘଣ୍ଟାଏ 1.5 ଘଣ୍ଟା ଲେଟ୍ ହବେ ନା, ରାସ୍ତାରେ ଟ୍ରାଫିକ୍ ଜାମ୍ ଅଛେ। ଭିଡିଓଟା ବହୁତ ଲଙ୍ଗ୍ ହେଇଥିଲା, ତାର ଜନ୍ୟ ସ୍କିପ୍ କରିଦେଲି। ଟ୍ରାଫିକ୍ ଜାମ୍, ପୁରା ଫୁଲ୍ ଟ୍ରାଫିକ୍। ଯାବାର ରାସ୍ତାରେ ବହୁତ ଗୁଡ଼ା ଷ୍ଟାଚୁ ଦେଖତେ ମିଲୁଛେ, ବହୁତ ବଢ଼ିଆ ବଢ଼ିଆ ଷ୍ଟାଚୁ। ଆର୍ ଟିକେ ଲେଟ୍ ହଏ ଟ୍ରାଫିକ୍ ଜାମ୍ ଦିନେ, ତ ଟିକେ ୱେଟ୍ କର, ତ ଦେଖିବା, ନହେଲେ ଜାଗାକେ ଯାଇଟି, ତ ଆମର ସାଥେ ରହ ଯୋଡ଼ିକି। ଫାଇନାଲି ପହଞ୍ଚି ଗଲି ସ୍ପଟ୍ ଉପରେ। Wow, nice place. ସାଙ୍ଗମାନେ କହିବ ଏଟା କୁନ୍ ଜାଗିଆ, ତ ଆମେ ତ କହିବାନି ଏ ନାମ କି, ତ ତୁମାନେ କହିବ ଏଟା କୁନ୍ ଜାଗିଆ, ଏ ନାମ କି। ତ ଦେଖ, ଜାଗାଟା କିରକମ୍ ହେଇଛେ, ଟିକେ କହ। ମୁଁ ତତେ ବୁଲେଇ ନେବି ଖପରାଖୋଲ, ଫଟଫଟି ଆମ ରେଡି କଲିଣି ଲୋ ପକେଇ ତେଲ। ମତେ ରସିଆ, ମତେ ରସିଆ, ମତେ ରସିଆ ଲାଗୁଛି। ବହୁତ ହେଇଗଲା ମଜାମସ୍ତି। ତ ଏଖୁନଟା ଯୋଉ ଷ୍ଟାଚୁଟା ଦେଖଲ, ଚଲ ତାର ଭିତରକେ ଯାବା। काउंटर में ଟିକେଟ୍ ଲେଇକି ବାହାରି ପଡ଼ଲି, ଉପରକେ ଯାଇଟି, ସୋ ଷ୍ଟାଚୁ ଭିତରେ ଯାଇଟି। ସିଢ଼ିଟା ହେଇଛେ ବୁଲେଇ ବୁଲେଇ, ସିଢ଼ିଟା ଏମନ ହେଇଛେ ଯେ ଗୋଡ଼ ଫୋଡ଼ ବଥା ହେଇଯାବେ। ତାର ଭିତରେ ସିଢ଼ି ଷ୍ଟେପ୍ ମ୍ୟାକ୍ସିମମ୍ 30-40 ଉପରେ ହେଇଛେ, ତ ବୁଲେଇ ବୁଲେଇ ହେଇଛେ ନା, ଏମନ ଗୋଡ଼ ଫୋଡ଼ ବଥା ହିଆଡ଼େ। ଚଲ ଆମର ସାଥେ ଦେଖବ କିରକମ୍ ହେଇଛେ। ବହୁତ ବହୁତ ପବ୍ଲିକ୍ ଆଇଛେ ଏଠକେ, ବହୁତ ପବ୍ଲିକ୍, ପୁରା ଫୁଲ୍। ତୁମାର ମାନେ ଆସ ନାଇଁ ଆସ ଟିକେ କହିବ କମେଣ୍ଟ କରିକି, ଲୟା ଜାଗା। ତ ଦେଖ କତ ପବ୍ଲିକ୍, ପୁରା ଲୋକେର ଲୋକାନ। ଫାଇନାଲି ଉପରେ ଆଇସିକି ଦେଖଲି, ଦେଖ କତ ସୁନ୍ଦର ହେଇଛେ ଜାଗାଟା। ଏଠିକିର ଯୋଉ ରାଜା ଥାଇଲା, ସେ ଓଇଟା ବନେଇଦେଲା। ଯା କହ, ଜାଗାଟା କିନ୍ତୁ ସୁନ୍ଦର, ପୁରା ସୁନ୍ଦର ହେଇଛେ। আমাকে ତ ଜାଗାଟା ବହୁତ ଭଲ ଲାଗଛେ, ତୁମାର ମନକେ କିରକମ୍ ଲାଗଛେ କହିବ ନା, ସବୁ ଲୋକର ପସନ୍ଦ ଅଲଗା ଅଲଗା ଥାଏ। ଘୁରା ସରିଗଲା ଯାଇକି। ତ କିରକମ୍ ଲାଗୁଛେ ଟିକେ କହିବ ଜାଗା। ଆର୍ ଆବାର ଥରେ ସବୁ ସିଢ଼ିରେ ଯାଇତେ ପଡ଼ବେ, ଏଗେନ୍ ବୁଲି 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 ବୁଲି। ତଲେର୍ ଭିଉ ଦେଖ, ପୁରା ପବ୍ଲିକ୍ ତ ପବ୍ଲିକ୍, ପୁରା ଫୁଲ୍ ହେଇଛେ। କିନ୍ତୁ ଭିଉଟା ଭାଲା ଅଛେ। ତୁମର ମାନେ ଆଇସ, ଆସିକି ଏ ଜାଗା ଦେଖ, ବହୁତ ସୁନ୍ଦର ହେଇଛେ କିନ୍ତୁ। ଚଲ, ଆମେ ଯାଇଟି, ଘୁରା ସରିଗଲା, ଆମେ ଯାଇତେ হবে। Bye bye.